ኦሪት ዘሌዋውያን ምዕራፍ 10። ወነሥኡ ደቂቀ አሮን ናዳብ ወአብዩድ አሐደ አሐደ ማዕጠንቶሙ ወወደዩ ውስቴቶን እሳተ ወወደዩ ላዕሌሁ ዕጣነ ወአምጽኡ ቅድመ እግዚአብሔር እሳተ ዘእምባዕድ ዘኢአዘዞሙ እግዚአብሔር። ወወፅአት እሳት እምኀበ እግዚአብሔር ወበልዐቶሙ ወሞቱ በቅድመ እግዚአብሔር። ወይቤሎ ሙሴ ለአሮን ዝውእቱ ዘይቤ እግዚአብሔር በእለ ይቀርቡኒ እትቄደስ ወበኵሉ ተዓይን እሴባሕ። ወደንገፀ አሮን። ወጸውዖሙ ሙሴ ለሳሜሳዲ ወለኤልሳፍን ደቂቀ ዐዚሄል እኁሁ ለአበ አሮን ወይቤሎሙ ሑሩ ንሥኡ አኀዊክሙ እምቅድመ መቅደስ ወአውፅእዎሙ አፍአ እምትዕይንት። ወቦኡ ወአውፅእዎሙ በአልባሲሆሙ አፍአ እምትዕይንት በከመ ይቤሎሙ ሙሴ። ወይቤሎሙ ሙሴ ለአሮን ወለአልዓዛር ወለኢታምር ደቂቁ ርእሰክሙ ኢትቅረጹ ወአልባሲክሙ ኢትስጥሑ ከመ ኢትሙቱ ወኢይኩን መንሱት ላዕለ ኵሉ ተዓይን። አኀዊክሙሰ ኵሉ ቤተ እስራኤል እሙንቱ ይብክዎሙ ለእለ አውዐዮሙ እግዚአብሔር። ወእምኆኅተ ደብተራ ዘመርጡል ኢትፃኡ ከመ ኢትሙቱ እስመ ቅብእ ዘይትቀብኡ ዘእግዚአብሔር ሀለወ ላዕሌክሙ። ወገብሩ በከመ አዘዞሙ ሙሴ። ወነበቦ እግዚአብሔር ለአሮን ወይቤሎ ወይነ ወሜሰ ኢትስተይ አንተ ወደቂቅከ ምስሌከ እንዘ ትበውኡ ውስተ ደብተራ ዘመርጡል አው እንዘ ትበውኡ ኀበ ምሥዋዕ ከመ ኢትሙቱ። ሕግ ዘለዓለም ውእቱ ዝንቱ ዘቦቱ ይትፈለጡ ቅዱሳን ወርኩሳን ወንጹሐን ወእለ ኢኮኑ ንጹሐነ። ወትሜህሮሙ ለደቂቀ እስራኤል ኵሎ ሕግየ ዘነገርክዎሙ በእደ ሙሴ። ወይቤሎሙ ሙሴ ለአሮን ወለአልዓዛር ወለኢታምር ደቂቁ እለ ተርፉ ንሥኡ መሥዋዕተ ዘተርፈ እምቍርባኑ ለእግዚአብሔር ወብልዑ ናእተ ኀበ ምሥዋዕ ቅዱስ ለቅዱሳን ውእቱ። እስመ ሕግ ውእቱ ለከ ወሕጎሙ ውእቱ ለደቂቅከ መሥዋዕቱ ለእግዚአብሔር እስመ ከማሁ አዘዘኒ እግዚአብሔር። ወተላዓ ዘመባእ ወአገዳ ዘመባእ ትበልዑ በመካን ቅዱስ አንተ ወደቂቅከ ወቤትከ ምስሌከ። ሕግ ውእቱ ለከ ወሕጎሙ ውእቱ ለደቂቅከ ዘተውህበ ለክሙ እመሥዋዕተ መድኃኒት ዘደቂቀ እስራኤል አገዳ ዘመባእ ወተላዓ ዘይፈልጡ እምስብሕ ዘመሥዋዕት በቅድመ እግዚአብሔር ይኩንከ ለከ ወለደቂቅከ ምስሌከ ሕግ ዘለዓለም በከመ አዘዘኒ እግዚአብሔር። ወኀሠሦ ሙሴ ለሐርጌ ዘበእንተ ኃጢአት ወሶበ ኀሠሦ ናሁ ውዑይ። ወተምዐ ሙሴ ዲበ አልዓዛር ወኢታምር ደቂቀ አሮን እለ ተርፉ ወይቤሎሙ ለምንት ኢበላዕክሙ ዘበእንተ ኃጢአት በመካን ቅዱስ እስመ ቅዱስ ውእቱ ለቅዱሳን ወወሀበክሙ ዘንተ ትብልዑ ከመ ትኅድጉ ኃጢአተ ትዕይንት ወታስተሰርዩ ሎሙ ቅድመ እግዚአብሔር። እስመ ለዘቦአ ደሙ ውስተ መቅደስ በቅድሜሁ በውስጥ ትበልዕዎ በመካን ቅዱስ በከመ ተአዘዝኩ። ወተናገሮ አሮን ለሙሴ ወይቤሎ ዮም ሶበ ቀደሱ ዘበእንተ ኃጢአቶሙ ወመሥዋዕቶሙኒ ቅድመ እግዚአብሔር ዛቲ ረከበተኒ ወዮጊ ኢኮነ ሠናየ ቅድመ እግዚአብሔር ከመ እብላዕ ዘበእንተ ኃጢአት። ወሰምዐ ሙሴ ወዐደሞ።